ܐܘܢܓܠܝܘܢ ܕܠܘܩܐ ܩܦܠܐܘܢ ܕ20. ܒܚܕ ܡܢ ܝܘܡܢ̈ܐ ܟܕ ܡܠܘܦܐ ܝܗܘܐ ܝܫܘܥ ܡܟܪܘܙܐ ܓܘ ܗܝܟܠܐ ܩܐ ܛܝܦܐ، ܩܝܡ ܠܗܘܢ ܥܠܗ ܓܘܪ̈ܢܐ ܕܟܗܢ̈ܐ ܘܣܦܪ̈ܐ ܘܚܘܪ̈ܕܩܢܐ، ܘܒܘܩܪܗܘܢ ܡܢܗ: ܐܡܘܪ ܐܠܢ، ܒܐܝܢܝ ܫܘܠܛܢܐ ܒܥܒܕܐ ܝܘܬ ܐܢܐ ܡܢܕܝܢ̈ܐ؟ ܘܡܢܝ ܝܗܒܠܗ ܐܠܘܟ ܐܗܐ ܫܘܠܛܢܐ؟ ܓܘܘܒ ܠܗ ܝܫܘܥ: ܐܘܦ ܐܢܐ ܒܬ ܒܩܪܢܘܟܘܢ ܚܕ ܒܘܩܪܐ، ܓܘܘܒܘܢ ܠܝ. ܡܥܡܘܕܝܬܐ ܕܝܘܚܢܢ ܡܢ ܐܠܗܐ ܝܗܘܐ ܝܢ ܡܢ ܒܢܝ̈ܢܫܐ؟ ܘܐܢܝ ܕܪܫ ܠܗܘܢ ܥܡ ܐܘܕܠܐ ܘܐܡܝܪܗܘܢ: ܐܢ ܐܡܪܚ ܡܢ ܐܠܗܐ، ܒܬ ܐܡܪ ܐܠܢ: ܒܣ ܩܡܘܕܝ ܠܐ ܗܘܡܢܘܟܘܢ ܒܝܗ؟ ܘܐܢ ܐܡܪܚ ܡܢ ܒܢܝ̈ܢܫܐ، ܟܠܗ ܛܝܦܐ ܒܬ ܪܓܡ ܠܢ، ܣܒܒ ܕܟܠܝܗܝ ܗܘܡܢܐ ܝܢܐ ܕܝܘܚܢܢ ܢܒܝܐ ܝܠܗ. ܓܘܘܒ ܠܗܘܢ ܐܠܗ: ܠܐ ܝܕܥܚ ܡܢ ܐܝܟܐ ܝܗܘܐ. ܐܡܝܪܗ ܐܠܝܗܝ ܝܫܘܥ: ܐܘܦ ܐܢܐ ܠܐ ܐܡܪܢ ܐܠܘܟܘܢ ܒܐܝܢܝ ܫܘܠܛܢܐ ܒܥܒܕܐ ܝܘܢ ܐܢܐ ܡܢܕܝܢ̈ܐ. ܐܡܝܪܗ ܝܫܘܥ ܐܗܐ ܡܬܠܐ ܠܛܝܦܐ: ܚܕ ܐܢܫܐ ܢܨܒ ܠܗ ܟܪܡܐ ܘܣܘܦܐ ܠܗ ܠܦܠܚ̈ܐ ܘܙܝܠ ܠܗ ܠܚܕ ܐܬܪܐ ܪܚܩܐ ܩܐ ܚܕ ܙܒܢܐ ܝܪܝܟܐ. ܘܒܥܕܢܐ ܕܛܥܘܢܝܬ̈ܐ ܫܘܕܪܗ ܪܓܐ ܠܟܣ ܦܠܚ̈ܐ ܕܝܗܒܝ ܠܗ ܡܢ ܛܥܘܢܝܬ̈ܐ ܕܟܪܡܐ. ܐܝܢܐ ܦܠܚ̈ܐ ܡܚܐ ܠܗܘܢ ܐܠܗ ܘܫܘܕܪܗܘܢ ܣܦܝܩܐ. ܡܢܕܪܫ ܫܘܕܪܗ ܪܓܐ ܐܚܪܢܐ، ܐܝܢܐ ܐܘܦ ܠܗܘ ܡܚܐ ܠܗܘܢ ܦܠܚ̈ܐ ܘܡܘܣܠܐ ܠܗܘܢ ܐܠܗ ܘܫܘܕܪܗܘܢ ܣܦܝܩܐ. ܘܫܘܕܪܗ ܪܓܐ ܕܬܠܬܐ، ܐܝܢܐ ܐܘܦ ܠܗܘ ܕܘܪܒܢ ܠܗܘܢ ܘܛܪܝܕ ܠܗܘܢ. ܘܐܡܝܪܗ ܡܪܐ ܕܟܪܡܐ: ܡܘܕܝ ܥܒܕܢ؟ ܒܬ ܫܕܪܢ ܒܪܘܢܝ ܡܘܚܒܐ، ܩܘܡܐ ܒܬ ܡܝܩܪܝ ܠܗ. ܐܝܢܐ ܐܝܡܢ ܕܚܙܐ ܠܗܘܢ ܦܠܚ̈ܐ ܠܒܪܘܢܐ، ܐܡܝܪܗܘܢ ܒܓܢܝܗܝ: ܐܗܐ ܝܠܗ ܝܪܘܬܐ، ܬܝܡܘܢ ܩܛܠܚ ܠܗ ܕܦܝܫܐ ܝܪܬܘܬܐ ܩܬܢ. ܦܘܠܛ ܠܗܘܢ ܐܠܗ ܠܒܕܪ ܡܢ ܟܪܡܐ ܘܩܛܠ ܠܗܘܢ ܐܠܗ. ܡܘܕܝ ܒܬ ܥܒܕ ܐܠܝܗܝ ܡܪܐ ܕܟܪܡܐ؟ ܒܬ ܐܬܐ ܘܒܬ ܬܠܩ ܠܐܢܝ ܦܠܚ̈ܐ ܘܒܬ ܝܗܒܠ ܟܪܡܐ ܠܦܠܚ̈ܐ ܐܚܪ̈ܢܐ. ܐܝܡܢ ܕܫܡܥ ܠܗܘܢ ܐܢܫ̈ܐ ܐܢܐ ܗܡܙܡܢ̈ܐ ܐܡܝܪܗܘܢ: ܐܠܗܐ ܠܐ ܥܒܕ. ܐܝܢܐ ܗܘ ܚܪܗ ܒܝܗܝ ܘܐܡܝܪܗ: ܡܘܕܝ ܝܠܗ ܡܥܢܝܐ ܕܗܝ ܕܟܬܝܒܬܐ ܝܠܗ: ܟܐܦܐ ܕܡܘܣܠܐ ܠܗܘܢ ܒܢܝ̈ܐ، ܗܘ ܗܘܐ ܠܗ ܟܐܦܐ ܕܩܘܪܢܝܬܐ. ܟܠ ܡܢ ܕܢܦܠ ܥܠ ܗܘ ܟܐܦܐ ܒܬ ܦܐܫ ܫܡܝܛܐ، ܘܟܠ ܡܢ ܕܥܠܗ ܢܦܠ ܗܘ ܟܐܦܐ ܒܬ ܦܐܫ ܛܒܝܚܐ. ܒܗܝ ܥܕܢܐ ܒܥܐ ܠܗܘܢ ܓܘܪ̈ܢܐ ܕܟܗܢ̈ܐ ܘܣܦܪ̈ܐ ܕܒܩܝ ܗܘܘ ܠܗ، ܐܝܢܐ ܙܕܥ ܠܗܘܢ ܡܢ ܛܝܦܐ، ܣܒܒ ܝܕܥ ܠܗܘܢ ܕܐܠܝܗܝ ܐܡܝܪܗ ܐܗܐ ܡܬܠܐ. ܫܘܕܪܗܘܢ ܠܟܣ ܝܫܘܥ ܓܫܘܫ̈ܐ ܒܕܡܘܬܐ ܕܙܕܝܩ̈ܐ ܕܡܢܦܠܝ ܗܘܘ ܠܗ ܒܗܡܙܡܢ، ܕܣܦܝ ܗܘܘ ܠܗ ܠܕܝܘܢ ܘܠܫܘܠܛܢܐ ܕܫܠܝܛܐ. ܒܘܩܪܗܘܢ ܡܢܗ: ܡܠܦܢܐ، ܟܐ ܝܕܥܚ ܕܫܪܪܐ ܟܐ ܗܡܙܡܬ ܘܟܐ ܡܠܦܬ، ܘܠܐ ܫܩܠܬ ܦܬܐ، ܐܠܐ ܒܫܪܝܪܘܬܐ ܐܘܪܚܐ ܕܐܠܗܐ ܟܐ ܡܠܦܬ. ܩܢܘܢܝܬܐ ܝܠܗ ܕܝܗܒܚ ܙܘܙ̈ܐ ܕܪܫܝܬܐ ܠܩܣܪ ܝܢ ܠܐ؟ ܐܝܢܐ ܗܘ ܝܕܥ ܠܗ ܦܠܡܝܗܝ، ܓܘܘܒ ܠܗ: ܩܡܘܕܝ ܓܪܘܒܝܬܘܢ؟ ܡܚܙܝܡܘܢ ܠܝ ܕܝܢܪܐ. ܘܡܘܚܙܐ ܠܗܘܢ ܐܠܗ ܘܒܘܩܪܗ: ܕܡܢܝ ܝܠܗ ܐܗܐ ܨܠܡܐ؟ ܘܕܡܢܝ ܝܠܗ ܐܗܐ ܟܬܝܒܬܐ؟ ܓܘܘܒ ܠܗܘܢ ܐܠܗ: ܕܩܣܪ. ܐܡܝܪܗ ܐܠܝܗܝ ܝܫܘܥ: ܗܒܠܘܢ ܗܕܟܐ ܡܢܕܝ ܕܩܣܪ ܠܩܣܪ، ܘܡܢܕܝ ܕܐܠܗܐ ܠܐܠܗܐ. ܘܠܐ ܡܨܐ ܠܗܘܢ ܠܡܢܦܘܠܐ ܒܗܡܙܡܢ ܩܡ ܛܝܦܐ، ܘܥܓܒ ܠܗܘܢ ܥܠ ܓܘܘܒܐ ܘܫܬܩ ܠܗܘܢ. ܐܬܐ ܠܗܘܢ ܠܟܣ ܝܫܘܥ ܚܕܟܡܐ ܙܕܘܩܝ̈ܐ، ܐܢܝ ܕܟܐ ܐܡܪܝ ܠܝܬ ܩܝܡܬܐ، ܘܒܘܩܪܗܘܢ ܡܢܗ: ܡܠܦܢܐ، ܡܘܫܐ ܟܬܒ ܠܗ ܐܠܢ، ܐܢ ܐܚܘܢܐ ܕܐܢܫܐ ܡܐܬ ܘܐܝܬ ܠܗ ܒܟܬܐ، ܐܝܢܐ ܠܝܬ ܠܗ ܒܢܘܢ̈ܐ، ܓܒܪ ܐܚܘܢܗ ܠܒܟܬܗ ܘܡܩܝܡ ܒܢܘܢ̈ܐ ܠܐܚܘܢܗ. ܐܝܬ ܗܘܐ ܫܒܥܐ ܐܚܘܢܘ̈ܬܐ، ܗܘ ܩܕܡܝܐ ܓܒܝܪܗ ܒܟܬܐ ܘܡܝܬ ܠܗ ܕܠܐ ܒܢܘܢ̈ܐ. ܐܚܘܢܐ ܕܬܪܝ ܓܒܝܪܐ ܠܗ، ܐܝܢܐ ܐܘܦ ܗܘ ܡܝܬ ܠܗ ܕܠܐ ܒܢܘܢ̈ܐ. ܗܘ ܕܬܠܬܐ ܓܒܝܪܐ ܠܗ، ܗܕܟܐ ܗܠ ܫܒܥܢܬܝܗܝ، ܟܠܝܗܝ ܡܝܬ ܠܗܘܢ ܕܠܐ ܒܢܘܢ̈ܐ. ܒܚܪܬܐ ܐܘܦ ܒܟܬܐ ܡܝܬ ܠܗ. ܒܝܘܡܐ ܕܩܝܡܬܐ، ܠܡܢܝ ܒܬ ܗܘܝܐ ܗܝ ܒܟܬܐ؟ ܣܒܒ ܫܒܥܢܬܝܗܝ ܓܘܝܪܐ ܠܗܘܢ. ܓܘܘܒ ܠܗ ܐܠܝܗܝ ܝܫܘܥ: ܒܢܘܢ̈ܐ ܕܐܗܐ ܥܠܡܐ ܟܐ ܓܒܪܝ ܘܡܓܒܪܝ، ܐܝܢܐ ܐܢܝ ܕܝܢܐ ܚܫܝܚ̈ܐ ܠܗܘ ܥܠܡܐ ܐܚܪܢܐ، ܠܩܝܡܬܐ ܕܡܢ ܓܘ ܡܝ̈ܬܐ، ܠܐ ܓܒܪܝ ܘܠܐ ܡܓܒܪܝ. ܐܘܦ ܡܝܬܐ ܠܐ ܡܨܝ ܕܡܝܬܝ، ܣܒܒ ܕܐܝܟ ܡܠܐܟ̈ܐ ܝܢܐ، ܘܒܢܘܢ̈ܐ ܕܐܠܗܐ ܝܢܐ، ܣܒܒ ܕܗܘܐ ܠܗܘܢ ܒܢܘܢ̈ܐ ܕܩܝܡܬܐ. ܘܐܘܦ ܡܘܫܐ ܡܘܕܥ ܠܗ ܓܘ ܦܣܘܩܐ ܓܘ ܣܢܝܐ، ܩܕ ܡܝ̈ܬܐ ܒܬ ܩܝܡܝ، ܟܕ ܩܪܐ ܠܗ ܡܪܝܐ ܐܠܗܐ ܕܐܒܪܗܡ ܘܐܠܗܐ ܕܐܝܣܚܩ ܘܐܠܗܐ ܕܝܥܩܘܒ. ܐܠܗܐ ܠܐ ܝܠܗ ܐܠܗܐ ܕܡܝ̈ܬܐ، ܐܠܐ ܕܚܝ̈ܐ، ܣܒܒ ܩܬܗ ܟܠܝܗܝ ܚܝ̈ܐ ܝܢܐ. ܓܘܘܒ ܠܗܘܢ ܐܢܫ̈ܐ ܡܢ ܣܦܪ̈ܐ ܘܐܡܝܪܗܘܢ: ܡܠܦܢܐ، ܫܦܝܪܐ ܗܡܙܘܡܐ ܝܘܬ. ܘܐܚܪܢܐ ܠܐ ܩܫܕܪܗܘܢ ܠܒܩܘܪܐ ܡܢܗ ܒܘܩܪܐ. ܐܡܝܪܗ ܐܠܝܗܝ ܝܫܘܥ: ܕܐܟܝ ܟܐ ܐܡܪܝ ܣܦܪ̈ܐ ܕܡܫܝܚܐ ܒܪܘܢܐ ܕܕܘܝܕ ܝܠܗ؟ ܕܘܝܕ ܒܓܢܗ ܐܡܝܪܗ ܓܘ ܟܬܒܐ ܕܡܙܡܘܪ̈ܐ: ܐܡܝܪܗ ܡܪܝܐ ܠܡܪܝ، ܬܘܒ ܡܢ ܝܡܝܢܝ ܗܠ ܕܡܬܒܢ ܕܫܡܢܘܟ ܟܘܫܐ ܬܚܘܬ ܐܩܠܬܘܟ. ܐܢ ܕܘܝܕ ܗܕܟܐ ܒܩܪܝܐ ܝܠܗ ܡܪܝܐ، ܕܐܟܝ ܒܬ ܗܘܐ ܒܪܘܢܐ ܕܕܘܝܕ؟ ܐܡܝܪܗ ܝܫܘܥ ܠܬܠܡܝ̈ܕܗ ܘܟܠܗ ܛܝܦܐ ܒܫܡܥܐ: ܗܘܝܡܘܢ ܗܫܝܪ ܡܢ ܣܦܪ̈ܐ ܕܟܐ ܒܣܡܐ ܠܗܘܢ ܠܚܕܪܐ ܒܠܒܫܝܬ̈ܐ ܝܪ̈ܝܟܐ، ܘܟܐ ܡܚܒܝ ܫܠܡܐ ܒܫܘܩܐ ܘܪܫܐ ܕܡܘܬܒܐ ܓܘ ܟܢܘܫܝܬ̈ܐ ܘܒܡܫܬܘܝܬ̈ܐ. ܟܐ ܐܟܠܝ ܒܬ̈ܐ ܕܐܪ̈ܡܠܝܬܐ ܘܡܚܙܝ ܓܢܝܗܝ ܒܡܪܝܟܬܐ ܕܨܠܘܬܝܗܝ. ܐܢܝ ܒܬ ܦܝܫܝ ܕܝܢܐ ܒܩܫܝܘܬܐ.